ཇུ་ལེ། ཨ་ཅོ་སྙིང་གཏམ་མེ་ཡང་ཁག་ཅིག་ཅིག་གི་ནང་ཉེ་ཞ་ལྷན་རྒྱས་ཚང་མ་ལ་ཇུ་ལེ་ས་ལམ། ལྷན་རྒྱས་བུད་ཀ་ནེ་འི་བདུན་ཞག་པོ་ལ་དྭགས་སི་ཕི་ཡ་ཐེབས་དང་སྐྱོ་མོའི་ཡང་མ་མྱ་ངན་ནི་བདུན་ཞག་ཅིག་ལུས། དང་པོ་ད་ཏེ་ནེ་མདང་རྐྱེན་ངན་ཅིག་གི་ནང་ལམ་སྒྲོན་སློབ་གྲྭ་ནང་འབྲེལ་པའི་ལས་མི་སློབ་ཕྲུག་ཅོས་ཏེ་མི་བདུན་ཅིག་དུས་མེད་ལ་གྲོངས། ཡང་འི་དིམ་ཀྲིམ་བརྒྱུད་དེ་ང་དང་ཚང་མས་ཁོང་གུན་ནི་ནང་མི་ལྷན་རྒྱས་ནང་ཡང་ཏེ་ནེ་སློབ་གྲྭ་ནང་ཤ་ཚ་ངོན་ཅུག་ཨིན། སྨོན་ལམ་བཏབ་ཨིན། ཏེ་ནེ་ཁོང་ངི་ནང་མི་ཚང་མ་ལ་འི་དུས་སྐབས་ཟུར་པོ་བའི་ནང་ནེ་བིང་ཅེས་སི་སེམས་ཤུགས་ནང་སྟོབས་ཐོབ་ཤིག་ཞུས་ཏེ། ལྷན་རྒྱས་ཏེ་སང་སྔན་ལ་ཏེ་ནེ་ཨིན་ན་བདུན་ཞག་གི་ནང་ང་དང་ཡུལ་ལི་མིང་ཅན་མཁས་པ་ཨ་པ་ག་ནི་ཤེག་སྐུ་མདུན་ནང་མྱ་ངན་ལས་འདས། ཡང་ཁོང་ལ་དྭགས་སི་མ་མཁས་པ་ཆེན་མོ་ཅིག་ཅིག་ཨིན་པིན། ཁོང་ངི་ལ་དྭགས་སི་རྒྱལ་རབས་སི་ཀ་མ་ཕྱག་ལས་མང་པོ་མཛད་དེ་ཡོད་པིན། ཡང་མི་ཚེ་ནང་ལ་དྭགས་སི་ཕར་བུབས་མང་པོ་གཟིགས་ཏེ་ཏེ་གུན་དཔེ་དེབ་གུན་ནི་ནང་ཕབ་ཀ་ནེ་མཁས་པ་ཆེན་མོ་ཞིག་བཞུགས་ཏེ་ཨིན་པིན། ང་རང་ངང་ཏེ་ནེ་ཁོང་ནང་མ་འབྲེལ་དུས་མང་པོ་ཞིག་གི་ཀ་ལུས། དང་པོ་རང་ཏེ་ནེ་1989གུན་ནི་ནང་ཏེ་ནེ་ཨིང་ལེནྜ་ལ་ལ་དྭགས་སློབ་སྦྱོང་ངི་ཚོགས་པ་ International Association for Ladakh Studies ཟེར་ཁན་བོའི་ཏེ་ནེ་ཚོགས་ཆེན་ཆེན་མོ་ཞིག་གི་ནང་ང་ཞ་ཉིས་ཀའང་དང་པོ་རང་རྒྱ་གར་ནེ་ཕི་ལོག་ག་ཆ་ཅེས་སི་སྐབས་པོ་ཐོབ། ཀ་དུས་ལ་ཏེ་ནེ་ངས་ཁོང་ངི་ཕི་ཡ་ཕྱི་རྒྱལ་ལ་སྐྱོད་ཅེས་སི་པཱས་པོརྚ་ནང་བི་ཟ་ནང་ཏེ་ཚང་མའི་ནང་ང་རོགས་ཞུ་ཅེས་སི་སྐབས་བཟང་པོ་ཞིག་ཐོབ། ཏེ་སྟིང་ནེ་ཏེ་ནེ་མ་ཁོང་ངི་ཀ་ནེ་ཁ་ཏ་ལམ་སྟོན་གུན་ནེན་ནིན་འདུག་ཅེས་སི་སྐབས་གུན་ཐོབ་ཇུ། ཡང་གོ་མ་ནེ་ང་དང་ཁོང་ངི་ནང་ཚང་ནང་གཉེན་དྲུང་ཚང་མ་ནང་ཤ་ཚ་ངོན་ཅུག་ཨིན། ཏེ་ན་ཙོགས་ལ་ཏེ་སང་བདུན་ཞག་ཁ་ཅིག་གོ་མ་ཏེ་ང་དང་ཡང་ལ་དྭགས་སི་དཔའ་བོ་ཅིག་ཅིག་དབུ་སྐྱོང་ཅིག་ཅིག་ལྡིམ་བི་རེ་ཨ་ཅོ་དར་རྒྱས་སྐུ་མདུན་སྐུ་གཤེགས། ཡང་ཁོང་ལ་དྭགས་སི་མ་ངན་སྔུན་མ་ནེ་ཏེ་ནེ་ལ་དྭགས་ལ་ལམ་སྟན་ན་ལ་མ་སྟོབས་ཤུགས་ཉམ་པོ་གོ་བ་བིང་ང་མཛད་ཁན་ནི་དབུ་སྐྱོང་ཅིག་ཨིན་པིན། ལ་དྭགས་སི་སྐུལ་མ་མང་པོའི་ནང་ང་ཁོང་ཁག་ཐུས་ཏེ་མ་ཚད་ཧི་མ་ལ་ཡ་གང་པོའི་ཕི་ཡ་ནང་བོད་དི་དོན་རྩ་བོ་ནེ་ཕི་ཡ་ཁོང་ངི་ཕྱག་ལས་མ་མང་པོ་མཛད་དེ་ཨིན་པིན། ཡང་ང་རང་ངང་ཁོང་ངི་ནང་ངི་ཕྱི་མི་ཞིག་གི་ཚུལ་ལ་མ་ཁ་ཏ་ལམ་སྟོན་མང་པོ་སལ་ལད་པིན། སྤོབས་པ་སེམས་གསོ་ཅུག་ག་མཛད་དད་པིན། ཡང་གོ་མ་ནེ་ཁོང་ངི་ནང་མི་ཚང་མ་ཉམ་པོ་ང་དང་ཤ་ཚ་ངོན་ཅུག་ཨིན་ཇུ། ཏེ་ནེ་ལྷན་རྒྱས་སྔུན་མ་བདུན་ཞག་ཨ་ཅོའི་སྙིང་གཏམ་མེ་ནང་ཏེ་ནེ་ངས་རྒྱ་གར་རི་མཁས་པ་གུན་ནི་བསླབ་བྱ་ནང་བཞིན་ཉེ་ཞ་ཚང་མའི་མདུན་ལ་ཡང་ལ་དྭགས་སི་དབུ་སྐྱོང་གུན་ནི་མདུན་ལ་སྤ་སྤེ་ཞིག་བོར་པིན། ལ་དྭགས་སི་དོན་རྩ་གུན་ནི་ཡང་ལ་དྭགས་ནང་ཧི་མ་ལ་ཡའི་ཁོར་ཡུག་གི་སྐོར་ལ་མི་མང་ལ་ཧ་གོ་ཕུལ་ཅེས་ཡང་གཞུང་ང་ཞུ་བ་ཕུལ་ཅེས་སི་ཕི་ཡ་སྐུལ་མ་ཞིག་གི་ཚུལ་ལ་ཏེ་ནེ་ཞི་བའི་གོམ་འགྲུལ་ཞིག་གླེ་ནེ་བཏང་སྟེ་ལྡི་ལི་རྒྱལ་ས་ཚག་པ་སྐྱོད་ཅེས་སི་འི་སྐོར་ལ་སྤ་སྤེ་ཉེ་ཞ་ཚང་མའི་མདུན་ལ་ཕུལ་པིན། ཡང་ངས་མ་ཐུགས་རྗེ་ཆེ་ཞུ་ཨིན་སམ་མ་རག། ཉེ་ཞ་མ་མང་པོ་ཞིག་ཏེ་ཞུ་ལོན་གུན་གཟིགས་ཏེ་ཏེ་ནེ་མང་པོ་ཞིག་གི་འི་ནང་འདོད་པ་མངོན་བཅུག་སྟེ་འདུག། ཡང་སྤོབས་པ་སལ་ཏེ་འདུག། ཉེ་ཞ་ཚང་མ་ལ་ཐུགས་རྗེ་ཆེ། དང་པོ་ད་འི་བོ་ཏེ་ནེ་སྤ་སྤེ་ཞིག་ཨིན་པ་སང་ན་ཏེ་ནེ་འི་སྤ་སྤེ་བོའི་སྐོར་ལ་ང་དང་ལ་དྭགས་སི་དབུ་སྐྱོང་གུན་ནི་ནང་ཞལ་ཏ་སལ་ཅེས་སི་ཕི་ཡ་ཚོགས་འདུ་ཚེར་ཁ་ཅིག་ཚོགས་ས་མཛད་ཏོག། ཡང་ཏེ་ནེ་ཕི་ཡ་དུས་སང་ཙ་པིག་འགོར། ད་ཅི་ཨིན་ནང་མདང་ཨ་གསྟ་སི་ཚེས་22ལ་ཏེ་ནེ་སྟིང་མཇུག་གི་ཚོགས་འདུ་པོ་ཚོགས། ཀ་ནང་ཏེ་ཁོང་ནེ་ངའང་བོད་ད་མཛད་ད་རག་པིན། ཡང་ང་ཏེ་ནེ་ཁོང་ང་མཇལ་ཏེ་འི་བོའི་ཀ་ཟུག་ཞིག་ལུས་ཤེས་ཨིན་ནོག། ཙམ་ཞིག་རིངས་ཅི་འོ་བརྒྱལ་ཏེ་ཚང་མའི་སྐོར་ལ་ཐོལ་ཏེ་ཞལ་ཏ་སོང་སྟེ་སྟིང་ནེ་ཏེ་ནེ་སྤེ་ར་གསུམ་ཞིག་གི་ཀ་བབས། ཡང་མདང་ཏེ་ནེ་གསར་སྤེལ་ལི་བརྗོད་བྱ་ཞིག་ཡང་སལ་ཅེས་ཨིན་པིན་པ། ཨིན་ནང་ཏེ་ནེ་མདང་ང་དང་ལ་དྭགས་སི་ནང་རྐྱེན་ངན་ཆེན་མོ་ཞིག་ཆ་ཅེས་ནང་མི་གྲོངས་ཤེས་ཆ་ཅེས་པེ་བཞག་སྟེ་ཏེ་ནེ་གསར་སྤེལ་བརྗོད་བྱ་ཞིག་ཅོ་ཅེས་པོ་ཕོད་པོ་ཆ་ཅེས་མི་རག་མོལ་ཏེ་ནང་ཏེ་ནེ་སྟིང་མ་མཛད་ཅེས་ལ་ཞག་འགྱངས་སལ་ཞུ། ཉམ་པོ་ཏེ་ནེ་འི་ནང་ང་བབས་ཀ་ནེ་ཁག་ཅན་སྤེ་ར་འོ་ནེ་ཀ་བྲིས་ཏེ་ངས་མདང་ཉེ་ཞའི་མདུན་ལ་བོར་པིན་པ། ཨིན་ནང་ཏེ་ནེ་མང་པོ་འི་བོ་མོལ་ཏེ་འདུག། འི་ ཊེགསྚ་ཏེ་ནང་ང་ཡི་གེ་ནང་ང་བྲི་མཁན་བོ་མི་མང་པོ་ཧ་གོ་ཅེས་མ་ནོག། ཏེ་ནེ་བི་ཌིའོ་ཞིག་གི་ནང་ང་ཏེ་སྐད་དེ་ནང་ང་མོལ་ན་རྒྱལ་ལ་ཆགས་ཞུས་ཏེ་ཏེ་ཕི་ཡ་ངས་ཨི་བོ་ངེ་ཞའང་ཙ་པིག་གསལ་པོ་ཅོ་ཨིན་སམ་ཧ་ལེ། ཨིན་ནའང་སྤེ་ར་གསུམ་མེ་ཀ་བབས་ས་ཙོགས་སོང་། ཏེ་དང་པོ་ཞལ་ལྟ་བོ་ཨེ་པེགས་བོ་ཌི་དབུ་སྐྱོང་ཚང་མའི་ཕྱོགས་ནེ་ཨི་བོ་རང་བབས། ཨི་གོམ་འགྲུལ་བོ་ལ་དྭགས་སི་དོན་རྩ་བོ་ནེ་ཕི་ཡ་ད་མ་ཁག་ཅན་ནང་ལྡེ་མོ་ཆ་ཅེས་རག་པ། ཨིན་ནའང་ཨི་བོ་ལ་དྭགས་སི་མི་མང་སི་ཤ་ཚ་ཞིག་ཚ་ན་ཞིག་མངོན་བཅུག་ག་ཙོགས་ཆ་གོས། ཏེ་ཨི་བོའི་ནང་ང་མི་གྲངས་མང་པོ་ཞིག་ཐུས་ཏེ་མེ་ནེ་ཨི་བོ་ལྡེ་མིག་མཐོང་ཅེས་མ་ནོག་ཞུས་ཏེ་ཧ་ལེ། སོང་པ་ཏེ་ཕི་ཡ་ཨི་ནང་ང་ཉུང་ངུན་ཅོ་ནའང་མི་100ཞིག་ཁག་ཐུས་མཁན་ལེབ་ན་མ་གཏོགས་མཛད་དགོས་ཤེས་མེ་ནོག། ཅི་ཞུ་ན་ཏེ་བོའི་དོན་དག་ཅིག་ལུས་ཤེས་མེ་ནོག་ཞུས་ཏེ། ད་ཅི་ནང་མདང་ཚག་པ་ཏེ་ནེ་མི་ཧ་ལམ་50ཞིག་གི་ཐུགས་འདོད་མངོན་བཅུག་སྟེ་འདུག་པིན། ཏེ་བོ་ཏེ་ནེ་ཡུ་ཊུབ་བི་བི་ཌིའོ་ཀོ་མེན་ཊ་སི་ནང་ང་ཡང་ཊེ་ལི་ཕོན་ནམ་བར་རེ་ཀ་ཞུ་ལོན་ཕུལ་ཏེ་ང་ཞའང་སྐྱོད་ཅེས་ཨིན་མོལ་ཨིན་ཅིག་དང་ཏེ་ནེ་ཕྱི་མི་ནང་ཆུང་ངུན་ནང་བུ་མོ་ནང་བུ་ཚ་ནང་ཚང་མ་ཅོས་ཏེ་50ཞིག་གི་འདོད་པ་མངོན་བཅུག་སྟེ་འདུག་པིན་ཧ་ལེ། སོང་པ་100ཞིག་ཉུང་ངུན་ཅོ་ནའང་ཡོད་ན་ཏེ་ནེ་ཨི་བོ་མི་མང་སི་དོན་རྩ་ཨིན་ནོག་ཟེར་ར་ཙོགས་ཤིག་མངོན་ཅེས་ཨིན་ནོག། ཏེ་མ་ནེ་མི་ཉུང་ངུན་ཞིག་འགྲུལ་ལ་མཛད་ད་ན་ཏེ་ཨི་བོའི་མ་དོན་དག་ཅིག་ལུས་ཤེས་མེ་ནོག་ཞུ་ནི་ཅིག་དང་ཞལ་ལྟ་བོ་བབས་ས་ལེ། ཏེ་ནེ་ཨི་སྐོར་ལ་ཡང་ལན་ཅིག་ང་ཏང་སུའིཊ་ཛར་ལེནྜ་ལ་བཞུགས་ཏེ་ཡོད་མཁན་ཨ་བི་སྒྲོལ་མ་སྐུ་མདུན་ནེ་ཁོང་ངི་ལོ་87ནོ་ན་ནོག་ཇུ། ཁོང་ངི་དམིགས་བསལ་ལེ་ལོན་ཞིག་གང་བཀལ་ཏེ་ལེབ། ཀ་བོའི་ནང་ཁོང་ངི་མོལ་ཏེ་འདུག། ཏེ་ནེ་ཨོག་ཊོ་བར་རི་ཚེས་2མ་ཆ་ང་ལྡི་ལི་ཡ་སུའིཊ་ཛར་ལེནྜ་ནེ་མཇལ་ལད། ང་གང་མ་ད་འགྲུལ་ཉན་ཅེས་མི་རག། ཨིན་ནའང་སྟིང་མཇུག་གི་ཞག་ཙོགས་ཤིག་ག་ངེ་ཞ་ཉམ་པོ་གོམ་འགྲུལ་ལ་མཇལ་ལད། ཡང་འོ་སྡོམ་ཆ་ན་ལ་དྭགས་སི་དོན་རྩའི་ཕི་ཡ་ཟས་ཆད་ངོ་རྒོལ་ལ་ཉི་མ་ཙམ་འདུག་དགོས་ནའང་ཁོང་ང་འདུག་ག་ལ་སྐྱོད་ཅེས་ཨིན་མོལ་ཨིན་ཅིག་དང་། ད་གཉིས་པ་སྤེ་ར་བོ་ཏེ་ནེ་ང་ཏང་མཇུག་བསྡུམ་ཅེས་པོ་མེས་པོ་གཱན་དྷི་སྐུ་མདུན་ནི་གཏམ་བཞག་ཨོག་ཊོ་བར་རི་ཚེས་2ལ་མཛད་ཅེས་ཨིན་པིན། ཀ་བོ་ཡང་ཁོ་རང་ཞུ་ལོན་ཁག་ཅན་ཅིག་གྱུར་ཉན་ཅེས་ཨིན་ནོག་ཞུས་ཏེ་ལ་དྭགས་སི་དོན་རྩ་འོ་ནེ་ཞི་བའི་ཐོག་གི་ཀ་ང་ཏང་རྩོད་པ་རྩོད་མཁན་ནི་ཐོག་པའི་ཀ། ད་ཏེའོ་ཆ་ཅེས་སི་ཕི་ཡ་ཏེ་ནེ་གཞན་ང་ཏང་ཨོ་གསྟ་ཏི་ཚེས་23མ་བིང་ཅེས་ཅན་ཆ་རུག་པིན། ཨིན་ནའང་ཏེ་ནེ་ཏེ་བོ་ཧི་ལིང་ཞིག་གི་ནང་ཆ་ཅེས་རག། མི་གུན་ལ་གྲ་སྒྲིག་ཅོ་ཅེས་སི་དུས་ཐོབ་ཅེས་མི་རག། ཡ་ཏེ་ནེ་ང་ཏང་ལ་དྭགས་པ་མང་པོ་སྐོར་གཡེང་སི་ལས་གུན་ནི་ནང་ང་བཞུགས་ཏེ་ཨིན་ནོག། ཡ་མང་པོ་ཏེ་ནེ་ཞིང་པ་དེ་ཕྱག་ལས་གུན་མཛད་དེ་ཨིན་ནོག། ཁོང་གུན་ལའང་ཙ་པིག་ལ་རིག་ཆ་ཅེས་སི་ཕི་ཡ་ཨི་བོ་སེབ་ཊེམ་བར་ཡང་ན་ཕྱི་ཟླ་9པའི་ཚེས་1ནེ་འགོ་ཟུག་མཛད་ན་ལྡེ་ཡ་ཆ་ཅེས་རག། མི་གུན་ལ་དུས་མང་ང་རིག་ཐོབ་ཅེས་རག་ཞུས་ཏེ་ཏེ་བོ་བབས་ཇུ། ཡང་ཏེ་ནེ་ད་གསུམ་པ་སྤེ་ར་བོ་ཏེ་ནེ་སེབ་ཊེམ་བར་རི་ཚེས་1ནེ་འགོ་ཟུག་མཛད་ན་ཟླ་ཞིག་མེ་ནེ་འགྲུལ་ཅེས་སི་དུས་ཐོབ་ཅེས་མེ་ནོག། ཏེ་བོ་ཏེ་ནེ་གླེ་ནེ་བཀལ་ཏེ་འགོ་ཟུག་ཅོ་ན་རྒྱལ་ས་གླེ་ནེ་ཏེ་ནེ་འདྲ་འདྲ་ཞིག་བབས་ཤེས་མ་ནོག། ཟླ་གཅིག་གི་ནང་ང་ཨོག་ཊོ་བར་རི་ཚེས་2ཚག་པ་ལྡི་ལི་ཡ་ལེབ་ཅེས་པོ། ཏེ་བོའི་སེལ་ཐབས་ཨི་བོ་ཕིང་ང་མཛད་ཇུ། ཏེ་ནེ་གླེ་རྒྱལ་ས་ནེ་གོམ་འགྲུལ་བོ་འགོ་ཟུག་མ་ཆ་ལ་ལ་དྭགས་ནང་ཧི་མ་ཅལ་ལི་ས་མཚམས་ང་ཏང་གསེར་ཆུ་ཞུ་རུག་ག་ལེ། གསེར་ཆུ་འཁོར་ཞིག་ནེ་འགོ་ཟུག་མཛད་ན་ཏེ་ནེ་ཀི་ལོ་མི་ཊར་250ཞིག་གོ་མ་བུད་ཚར་པ་སང་ན་ཏེ་ནེ་ཉི་མ་10ཞིག་སྟིང་ནེ་འགོ་ཟུག་ཅོ་ནའང་འགྲིག་སྟེ་ནོག། ཏེ་ནེ་གསེར་ཆུ་ནེ་འགོ་ཟུག་ཅོ་ན་ཟླ་གཅིག་གི་ནང་ང་རྒྱལ་ས་ནའི་ལྡི་ལི་ཡ་ཨོག་ཊོ་བར་རི་ཚེས་2འདྲ་འདྲ་ལེབ་ཅེས་ཆ་ཅེས་ཨིན་ནོག་ཟེར་པ་སང་ན་འོ་ཏེ་ན་ས་ཞིག་ནེ་འགོ་ཟུག་ཅོ་ཅེས་པོ་བབས་ས་ལེ། ད་ཏེ་ནེ་ཨི་སྤེ་ར་གསུམ་པོ་ནང་བཞིན་ཟླ་གཅིག་གི་ཕི་ཡ་སེབ་ཊེམ་བར་རི་ཚེས་1ནེ་ཞི་བའི་གོམ་འགྲུལ་མཛད་དེ་གསེར་ཆུ་ནེ་རྒྱལ་ས་ལྡི་ལི་ཚག་པ་སྐྱོད་ཅེས་ལ་ཐུགས་འདོད་ཡོད་མཁན་གུན་ནེ་ཏེ་ནེ་མིང་སལ་ལ་མཛད་ན་ཨེ་པེགས་བོ་ཌི་གྲ་སྒྲིག་པ་ཏེ་ནོ་ནོ་དཔལ་འབྱོར་སྐུ་མདུན་ནེ་ཨི་ཊེ་ལི་ཕོན་ནམ་བར་བོའི་ཀ་ཉེ་ཞ་ཁོང་ནང་འབྲེལ་ཐུབ་ཉན་ཅེས་ཨིན་ནོག། ཡ་ཁོང་ང་ལོན་སལ་ཏེ་ཉེ་ཞ་ཐུགས་ཤེས་ཨིན་མོལ་ཉན་ཅེས་ཨིན་ནོག། ཡང་གལ་ཏེ་ང་ཏང་ཏེ་ནེ་ཨི་གྲངས་ཀ་བོ་100ནེ་ཐལ་ན་ཏེ་ནེ་ཨི་གོམ་འགྲུལ་བོ་མཛད་ཅེས་ཨིན་ནོག། སེབ་ཊེམ་བར་རི་ཚེས་1ནེ་ཨི་བོ་བབས་ཏེ་ཨིན་ནོག་ལེ། ད་ཨིན་ནང་སྐོར་ལ་ཏེ་ནེ་ཨེ་པེགས་བོ་ཌི་དབུ་སྐྱོང་གུན་ནེ་ཐོ་རེ་ཡང་ན་ཨོ་གསྟ་སི་ཚེས་24ཡ་ཡང་གསར་སྤེལ་ཅོ་ཅ་གྱུ་ཏེ་ཉེ་ཞ་ཞུ་ལོན་གུན་སལ་ལ་འགྲོ། ད་ཅི་ནང་སྟིང་མཇུག་པའི་ཀ་ཡང་མདོར་བསྡུས་ཏེ་ཞུ་ན་ཏེ་ནེ་མདང་ངི་བབས་མཁན་ནི་ཞལ་ལྟ་འོ་ནེ་སྐོར་ལ་གལ་ཏེ་མི་མང་མང་པོ་ཞིག་གི་ཁག་ཐུག་ཤེས་སི་ འདོད་པ་མངོན་བཅུག་ན་ཉུང་ངུན་ཅོ་ནང་རྒྱ་ཞིག་ཡོད་ན་ཏེ་ནེ་དེ་རིང་ངི་སང་བདུན་ཞག་ཅིག་ཞིག་སྟིང་ནེ་སེབ་ཊེམ་བར་རི་ཚེས་1ཞིག་ནེ་འི་ཞི་བའི་གོམ་འགྲུལ་བོ་འགོ་འཛུགས་ཆ་ཅེས་ཨིན་ནོག། ཏེ་བོའང་རྒྱལ་ས་ལེ་ནེ་མན་པ་ལ་ཏེ་ནེ་སེར་ཆུ་འཁོར་ཞིག་ནེ་འགོ་འཛུགས་ཆ་ཅེས་ཨིན་ནོག། ཡང་ཟླ་ཅིག་ཞིག་གི་ཕི་ཡ་ཞག་40ཞིག་མན་པ་ཟླ་ཅིག་ཞིག་གི་ཕི་ཡ་འགྲུལ་ཅེས་ཨིན་ནོག། ཨོག་ཊོ་བར་རི་ཚེས་2ལ་རྒྱལ་ས་ནའི་དིལ་ལི་ཡ་ལེབ་ཅེས་སི་ཕི་ཡ། དེ་རིང་ངི་ན་ཟེར་ཅིག་ཞུ་ཨིན། ཉེ་ཞ་ཚང་མ་ལ་ཐུགས་རྗེ་ཆེ། ཡང་ཇུ་ལེ།